དེ་ནས་དེ་རིང་འཛམ་གླིང་ཁོར་ཡུག་གི་ཉི་མ་ཡང་ན་World Environment Day ཞུ་ས་ནོག། ཀ་བོ་དེ་ནས་ང་ཏང་ཨི་འཇིག་རྟེན་ནང་ཡོད་པའི་མི་ཙམ་མ་ཚད་པའི་རྟ་བོང་བུ་བ་ལང་སེམས་ཅན་དེ་ནས་ཐ་ན་འབུ་ཟིག་ཞིག་ནས་ཕར་ལ་ཚང་མ་ང་ཏང་ཨི་ཁ་འཇིག་རྟེན་ནང་གནས་ཐུབ་ཅེས་སོན་ཏེ་ལུས་ཐུབ་ཅེས་པོ་དེ་ནས་ཅི་ཡ་བཞག་སེ་ང་ཏང་འདུག་ཐུབ་སེ་ནོག་ཟེར་ཞུ་ན། དེ་ནས་ང་ཏང་ཁོར་ཡུག་ཡ་བཞག་སེ་ཀ་བོ་དེ་ང་ཏང་འབྱུང་བ་བཞི་ས་བརྟེན་ཏེ་ཆུ་བ་བརྟེན་ཏེ་མེ་བརྟེན་ཏེ་རླུང་བ་བརྟེན་ཏེ་ང་ཏང་འདུག་སེ་ནོག། ཀ་བོ་ང་ཏང་མ་དར་ནེ་ཅར་ལ་བཞག་སེ་བརྟེན་ཏེ་འདུག་སེ་ནོག། སོང་པ་སང་དེ་ནས་དེ་རིང་འཇིག་རྟེན་འཛམ་གླིང་ཁོར་ཡུག་གི་ཉི་མ་ཟེར་མཁན་པོ་དེ་ནས་ཀ་བོ་ང་ཏང་ཨི་དེ་ནས་མི་ཚེ་ནང་དེ་ནས་ཚང་མའི་ས་ཁག་ཆེ་བ་ཐ་ན་པེ་ནི་རྒྱུ་ནོར་དཔལ་འབྱོར་གསེར་དངུལ་ཅི་ཚང་མའི་ས་ཁག་ཆེ་བ་དེ་ནས་ཚང་མའི་ས་ཁག་ཆེ་ཤོས་པོ་ཅི་ནོག་ཞུ་ན་ང་ཏང་ཨི་ཁོར་ཡུག་པོ། དཔེ་ཅིག་པོ་ན་ད་ནི་ང་ཏང་ཨི་འདི་ནང་ནས་དཔེ་ཅིག་པོ་ན་ཆུ་ཞིག་གི་དཔེ་བོར་ན་ང་ཏང་ཨི་ཁང་པའི་ནང་ཁོ་བ་དེ་ནས་ཀ་རོར་མང་པོ་བོར་ཏེ་ཡོད་ནའང་དེ་ནས་ནལ་ཀའི་ནང་ཆུ་བོ་མེད་ན་ང་ཏང་ཉི་མ་གསུམ་བཞི་ཞིག་མ་ནི་འཚོ་ཐུབ་ཅེས་ཡོད་མེད་དེ་ནོག། པེ་ནི་མང་པོ་ཡོད་ནའང་སོང་པ་སང་འདི་ཙམ་ཞིག་ཡིན་ང་ཏང་ཨི་ཕི་ཡ་མ་ཁག་ཆེན་ཞིག་ནོག། སོང་པ་སང་དེ་ནས་དེ་རིང་གི་ཞག་པོ་དེ་ནས་ང་ཏང་ཨི་མ་དར་ནེ་ཅར་ཀ་བོ་ཁོར་ཡུག་ག་དེ་ནས་ས་ཆུ་མེ་རླུང་ཐམས་ཅད་ལ་དེ་ནས་ང་ཏང་ཨི་དེ་ནས་དེ་རིང་དུས་རྒྱུན་དུའང་བརྩེ་བ་བོར་དགོས་ཤེས་ནོག། དེ་ནས་དམིགས་བསལ་ལ་དེ་ནས་དེ་རིང་གི་ཞག་པོ་དེ་ནས་དེ་ཐམས་ཅད་ལ་དེ་ནས་ང་ཏང་ཨི་བརྩེ་བ་བོར་ཅེས་དང་དེ་ནས་དེ་ཐམས་ཅད་ཙམ་ཞིག་གི་དེ་ནས་ང་ཏི་ཕི་ཡ་ཁག་ཆེན་ཡིན་བཀའ་དྲིན་ཅན་ཡིན། དེ་པོ་ཡིད་དུ་བཀོལ་ཅེས་སི་ཕི་ཡ་ཞག་ཅིག་ཡིན་ནོག། སོང་པ་སང་དེ་ནས་ཉེ་ཞ་མི་མང་ཚང་མ་འདི་ནང་ནས་དམིགས་བསལ་ལ་ལ་དྭགས་པའི་མི་མང་ཚང་མ་ལ་ངས་ཞུ་བ་ཡིན། དེ་ནས་དེ་རིང་དུས་རྒྱུན་དུ་ང་ཏང་ཚང་མ་དེ་ནས་ཁོར་ཡུག་ག་ནང་ཐག་བོར་ར་མཛད་དགོས་ཤེས་ཡིན་ནོག། མ་ཚད་པའི་དེ་ནས་དེ་རིང་གི་དམིགས་བསལ་ལ་དེ་ནས་ང་ཏང་ཨི་ཞག་པོའི་ཁ་དེ་ནས་དེ་རིང་ཞག་པོའི་ཁ་འཛམ་གླིང་ཁོར་ཡུག་གི་ཉི་མའི་ཞག་པོ་དེ་ནས་ཉེ་ཞ་ཚང་མས་ཙམ་ཐུབ་ཙམ་ཉན་དེ་ནས་ཆུ་ཞིག་གི་ནང་ཐ་ན་ཆུ་ཐིགས་པ་ཅིག་ག་དེ་ནས་བཀོལ་ལ་མ་བཀོལ་ལ་དེ་ནས་ཙམ་ཐུབ་ཙམ་ཉན་ནི་ང་ཏང་གཟབ་གཟབ་མཛད་ཅེས། དེ་ནས་ཧ་ལས་ཙམ་ནི་རང་རང་སོ་སོའི་ཡུལ་ལ་རང་རང་སོ་སོའི་ཁང་པ་རང་རང་སོ་སོའི་དེ་ནས་ད་ཅི་ཅོ་ཁང་པ་ཞིག་ནས་ཕར་ལ་འགོ་འཛུགས་བཅོས་ཏེ་རང་ཡུལ་གྲོང་པ་ཙམ་ཐུབ་ཙམ་ཉན་ལ་དེ་ནས་ང་ཏང་ཨི་དེ་རིང་ཞག་པོ་དེ་ནས་ད་མང་པོ་ཞིག་ད་དང་དེ་རིང་ངི་ཕི་ལོག་ག་སྐྱོད་མི་ཆོག་ག་ནས་བཞག་སྟེ་དེ་ནས་ང་ཏང་ཨི་མང་པོ་ཞིག་མཛད་ཉན་ཅེས་མེད་དེ་ནོག། ཡིན་ན་ཡང་དེ་ནས་དེ་རིང་ངི་ང་ཏང་ཨི་ཅི་ཞུ་དགོས་ཤེས་སོང་ན་རང་རང་སོ་སོའི་དེ་ནས་ཁང་པ་ནས་ཕར་ལ་འགོ་འཛུགས་བཅོས་ཏེ་ཙམ་ཐུབ་ཙམ་ཉན་ལག་མོ་མཛད་ཅེས་ཞིག་དང་དེ་ནས་ཁོར་ཡུག་ག་དེ་ནས་དེ་རིང་བརྩེ་བ་མཛད་ཅེས་ཞིག་དེ་ནས་ཚང་མས་མཛད་ད་མཛད་དེ་ཞུ་བ་ཕུལ་ཅེས་དང་མཉམ་པོ་དེ་ནས་ཡིན་ན་ཟོ་ག་དུས་རྒྱུན་ང་ཏང་ཨི་དེ་ནས་ཅི་ཞུ་དགོས་ཤེས་སོང་ནོག། YTA འབྲུག་གཞོན་ནུ་ཚོགས་པ་ཡིན་ནོག། དེ་ན་ནང་བཞིན་ན་ཡང་ཚོགས་པ་མང་པོ་ཞིག་གིས་ཨོར་ག་ནའིཛ་མཛད་དེ་གྲ་སྒྲིག་མཛད་དེ་དེ་ནས་ང་ཏང་ཨི་ལག་མོ་བཅོ་ཅེས་དང་དེ་ནས་འདི་ཟུག་གི་ཡང་སྒྲིག་རིམ་མང་པོ་ཞིག་དུས་རྒྱུན་ལོ་མང་པོ་ཞིག་ནས་ཕར་ལ་ང་ཏང་ཨི་འདི་ཟུག་བཅོ་ཡིན་ཅིག་དང་ཡོང་སྲིད་ནོག། ཡིན་ནའང་དེ་ནས་ད་ལན་ནས་དེ་ནས་དེ་ན་ང་ཏང་ཀོ་ཝིཌ་19་དང་དེ་ནས་ང་ཏང་ཨི་སོ་ཤལ་ཌིས་ཊེན་སི་བོར་དགོས་མཁན་ནས་བཞག་སྟེ་དེ་ནས་ང་ཏང་དང་དེ་རིང་དེ་ནས་ཙ་པིག་ཞིག་དེ་ནས་གནས་སྟངས་གནས་ལུགས་ག་ལྟས་ཏེ་ང་ཏང་འདི་ཟུག་གི་ཕི་ལོག་ག་བིངས་ཏེ་དེ་ནས་ཨེག་ཊི་བི་ཊི་འདི་ཟུག་གི་དེ་ནས་ཡང་ང་ཏང་སྒྲིག་རིམ་རིགས་ཅང་བོར་ཅེས་མེད་ནོག། ཡིན་ན་ཡང་དེ་ནས་ཉེ་ཞ་ཚང་མས་འདི་ཟུག་གི་སྒྲིག་རིམ་ལ་སྐྱོད་དགོས་ཤེས་ཁག་ཆེན་མེད་དེ་ནོག། ཡིན་ནའང་རང་རང་སོ་སོའི་དེ་ནས་ཉེ་ཞ་རང་གི་ཁང་པ་བཞུགས་ཏེ་དེ་ནས་ཙམ་ཐུབ་ཙམ་ཉན་དེ་ནས་ཅི་ཞུ་དགོས་ཤེས་སོང་ནོག། ཁོར་ཡུག་ག་དེ་ནས་ནང་ཐག་བོར་ར་མཛད་དེ་དེ་ནས་ཅི་ཞུ་དགོས་ཤེས་སོང་ནོག། མ་དར་ནེ་ཅར་ལ་ཕན་ཅེས་སི་དེ་ནས་ཁོང་ང་བརྩེ་བ་བོར་ཏེ་ཙམ་ཐུབ་ཙམ་ཉན་ནས་དེ་ནས་ཁོར་ཡུག་ག་མི་གནོད་པའི་གི་དེ་ནས་བྱ་བ་ཙམ་ཐུབ་ཙམ་ཉན་དེ་ནས་བཅོ་བ་མཛད་མཛད་དེ་ངས་མི་མང་ཚང་མ་ལ་ཞུ་བ་ཡིན། དེ་དང་མཉམ་པོ་དེ་ནས་དེ་རིང་ས་ག་ཟླ་བའི་ཚེས་པ་15་ཀ་བོ་དེ་ནས་ང་ཏང་ཨི་ཅི་ཞུ་དགོས་ཤེས་ནོག། སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་ཁྱད་པར་ཅན་ཞིག་ཡིན་ནོག། དེ་ནས་འདི་ཕི་ཡ་དེ་ནས་ཉེ་ཞ་ནང་པ་སངས་རྒྱས་པའི་ཆོས་ལ་བརྟེན་མཁན་དེ་ནས་ཉེ་ཞ་མི་མང་ཚང་མ་སངས་རྒྱས་བཅོམ་ལྡན་འདས་ཀྱི་རྗེས་འཇུག་ཐམས་ཅད་ལ་དེ་ནས་དེ་རིང་དམིགས་བསལ་ལས་དེ་ནས་དེ་རིང་གི་ཞག་པོ་ཀ་བོ་སངས་རྒྱས་བཅོམ་ལྡན་འདས་དེ་ནས་སངས་རྒྱས་པ་དང་སྐུ་མྱ་ངན་ལས་འདས་པའི་དུས་ཆེན་ཁྱད་པར་ཅན་ཞིག་ཡིན་ནོག། དེ་ནས་འདིའི་ཞག་པོ་དེ་ནས་ཉེ་ཞ་ཚང་མས་ཙམ་ཐུབ་ཙམ་ཉན་དེ་ནས་དགེ་བ་དེ་ནས་ཆོས་སི་དགེ་བ་མ་ཎི་སྐོར་ར་ཙམ་ཐུབ་ཙམ་ཉན་སྐོར་ར་མཛད་ཅེས་དང་དེ་ནས་མ་ཚད་པའི་དེ་ནས་ད་དག་ས་འཇིག་རྟེན་ནི་ནང་གོ་བ་དེ་ནས་ནད་ཡམས་མ་སོགས་པ་མང་པོ་ཡོངས་ཏེ་དེ་ནས་ད་དམག་འཁྲུག་ནད་ཡམས་དེ་ནས་མུ་གེ་མང་པོ་ཞིག་ཡོངས་ཏེ་ཙ་པིག་ད་དང་དེ་རིང་འཇིག་རྟེན་ནང་ཁག་མ་ཁག་པོ་ཞིག་ཆ་ཡིན་དུས་ལ་དེ་ནས་བདེན་པ་ང་ཏང་སྟོན་པ་ཐུགས་རྗེ་ཅན་ལ་དེ་ནས་གསོལ་བ་བཏབ་སྟེ་དུས་རྒྱུན་དུ་རང་རང་སོ་སོའི་ཆོས་ཅོ་མཁན་པོ་ཕན་ཐོགས་ཞུས་ཏེ་དེ་ནས་ཙ་པིག་ཞིག་རང་སེམས་ཅན་ཐམས་ཅད་ལ་ཧ་ལས་དེ་ནས་འཇིག་རྟེན་ནང་གོ་བ་དེ་ནས་ཅི་ཞུ་དགོས་ཤེས་སོང་ནད་ཡམས་འཁྲུག་རྩོད་མུ་གེ་མི་ཡོང་བ་དེ་ནས་ཙམ་མགྱོགས་པ་ནས་མགྱོགས་པ་དེ་ནས་བདེ་མོ་བ་འགྱུར་ཅེས་སི་དེ་ནས་ཚང་མས་རེ་བ་དང་སྨོན་ལམ། དེ་ནས་ སྨོན་ལམ་བཏབ་པ་མཛད་དགོས་ཤེས་པོ་མ་ཁག་ཅན་ཨིན་ནོག། ཏེ་ནེ་དེ་རིང་གི་ཞག་པོ་ཉེ་ཞ་ཚང་མས་ཏེ་ནེ་ཕྱིའི་སྤྱོད་པ་ནང་གི་བསམ་པ་ཅི་ས་གང་ཐོག་ཐོག་ནེ་གཟབ་གཟབ་ཅོ་བ་མཛད་ཟེར་ཏེ་ཉེ་ཞ་ཚང་མ་ལ་ཞུ་བ་དང་མཉམ་པོ་ཏེ་ནེ་ཚང་མ་ལ་ཐུགས་རྗེ་ཆེ།